በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሐተታ ዘርአ ያዕቆብ ክፍል 10 በልሳነ ግዕዝ። አሐደ ዕለተ በሊዕ ወአሐደ ዕለተ ጸዊም ያማስን ጥዒና ወሕገ ጾም ውፁእ ውእቱ እምሥርዓተ ፈጣሪ ዘፈጠረ መባልዕተ ለሕይወተ ሰብእ ወፈቀደ ንብልዖሙ ወነአኵቶ ወኢይደልወነ ንትሐረም እምበረከቱ። ወለእመቦ ዘይብሉነ ለአምቶ ፍትወተ ሥጋ ተሠርዐ ሕገ ጾም እብሎሙ ፍትወተ ሥጋሰ በዘብእሲ ይሰሐብ ኀበ ብእሲት ወብእሲት ትሰሐብ ኀበ ብእሲ ጥበበ ፈጣሪ ውእቱ። ወአብጥሎቱሰ ኢይደሉ እንበለ በሥርዓት እሙር ዘሠርዐ ውእቱ ፈጣሪ በሩካቤ ሕጋዊ እስመ ፈጣሪነ ኢወደየ በከንቱ ዘንተ ፍትወተ ውስተ ሥጋ ሰብእ ወኵሉ እንስሳ። ዳእሙ ተከለ ዘንተ ፍትወተ ውስተ ሥጋ ሰብእ ከመ ይኩን መሠረተ ሕይወቱ ለዝ ዓለም፣ መሠረተ ሕይወቱ ለዝ ዓለም ወያቅም ኵላ ፍጥረተ ውስተ ፍና ዘተሠርዐ ላቲ። ወከመሰ ዝንቱ ፍትወት ኢይፃእ እምውሳኔሃ ይደልወነ ንብላዕ በመጠነ መፍቅድነ እስመ ጽጋብ ወስካር ያማስን ጥዒና ወምግባረ። ወባሕቱ በከመ ኢአበሰ ዘበልዐ በመጠነ መፍቅዱ በዕለተ እሑድ ወበመዋዕለ 50 ከማሁ ኢይኤብስ ዘይበልዕ በዕለተ ዓርብ ወበመዋዕል እምቅድመ ፋሲካ እስመ እግዚአብሔር ፈጠሮ ለሰብእ ምስለ መፍቅደ በሊዕ ዕሩይ ወበኵሉ ዕለት ወበኵሉ ወርኅ። ወአይሁድሰ ወክርስቲያን ወእስላም ኢለበዉ ውስተ ግብረ እግዚአብሔር ሶበ ሠርዑ ሕገ ጾም ወይሔስዉ እንዘ ይብሉ እግዚአብሔር ሠርዐ ለነ ጾመ ወከልአነ በሊዐ እስመ እግዚአብሔር ፈጣሪነ ወሀበነ መባልዕተ ሲሳየነ ከመ ንሴሰዮ ወአኮ ከመ ንትሐረም እምኔሁ። ወቦ ካልእ ዐቢይ ሐተታ እስመ ኵሎሙ ሰብእ ዕሩያን እሙንቱ በኀበ እግዚአብሔር ወኵሎሙ ለባውያን ፍጥረተ ዚአሁ ወውእቱ ኢፈጠረ አሐደ ሕዝበ ለሕይወት ወአሐደ ለሞት ወአሐደ ለምሕረት ወአሐደ ለኵነኔ። ወልቡናነ ይሜህረነ ከመ ዝንቱ አድልዎ ኢይትረከብ በኀበ እግዚአብሔር ጻድቅ በኵሉ ምግባሩ። ወሙሴሰ ተፈነወ ከመ ይምሀሮሙ ለአይሁድ ባሕቲቶሙ ወውእቱ ዳዊት ይቤ ኢገብረ ከማሆሙ ለባዕዳን አሕዛብ ወኢነገሮሙ ፍትሖ። በይነ ምንት እግዚአብሔር ለአሐዱ ሕዝብ ነገሮ ፍትሖ ወለካልኡ ኢነገሮ? ወባሕቱ ወበዝንቱ መዋዕል ክርስቲያን ይብሉ ትምህርተ እግዚአብሔር ኢይትረከብ እንበለ በኀቤነ ወከማሁ ይብሉ አይሁድ ወእስላም ወሰብአ ህንድ ወካልኣን። ወዓዲ ክርስቲያን ኢይሰናአዉ በበይናቲሆሙ ወፍራንጅ ይብሉነ አልቦ ትምህርተ እግዚአብሔር ምስሌክሙ አላ ምስሌነ ዘሀሎ። ወንሕነሂ ከመዝ ከመ ዘንብል ወለእመ ንሰምዖሙ ለሰብእ እምኢበጽሐ ትምህርተ እግዚአብሔር እንበለ ኀበ ኅዳጣን ጥቀ ወዓዲ ኢነአምር ኀበ መኑ በጽሐ እምእሉ ኵሎሙ። ተስእኖኑ ለእግዚአብሔር አጽንዖ ቃሉ በኀበ ሰብእ ለእመ ፈቀደ። ወባሕቱ ጥበበ እግዚአብሔር በሠናይ ምክር ኢኀደገ ሰብአ ይሰናአዉ በሐሰት ከመ ኢይመስሎሙ ጽድቀ እስመ ሶበ ኵሉ ሰብእ ተሰናአዉ በአሐዱ ነገር ይመስል ጽድቀ ዝንቱ ነገር ወኵሉ ሰብእ ኢይክሉ ይሰናአዉ በሐሰት በከመ ኢይሰናአዉ በሃይማኖቶሙ። ወኢምንተኒ እስኩ ነሐሊ በይነ ምንት ኵሎሙ ሰብእ ይሰናአዉ በብሂሎቶሙ ከመ ቦ እግዚአብሔር ፈጣሬ ኵሉ። እስመ ልቡና ኵሉ ሰብእ የአምር ከመ ዝንቱ ኵሉ ዘንሬኢ ፍጡር ውእቱ ወከመ ኢይክል ይትረከብ ፍጡር እንበለ ፈጣሪ ወከመ ቦ ፈጣሪ ጽድቅ ውእቱ። ወበእንተዝ ይሰናአዉ ቦቱ ኵሉ ሰብእ። ወባሕቱ ሶበ ነሐትት ሃይማኖታተ ዘመሀሩ ሰብእ እስመ ሀሎ ውስቴቶሙ ሐሰት ምስለ ጽድቅ ተቶሲሖ። በእንተዝ ኢንሰናአው ቦሙ ወሰብእ ይትባአሱ በበይናቲሆሙ ወአሐዱ ይብል ከመዝ ወከመዝ ጽድቅ ውእቱ ወካልኡ ይብል አኮ አላ ሐሰት ውእቱ ወኵሎሙ ይሔስዉ እንዘ ይሬስዩ ቃለ ሰብእ ቃሎ ለእግዚአብሔር። ወሐለይኩ ወእቤ ሃይማኖተ ሰብእሰ ወለእመኒ ኢኮነት እምእግዚአብሔር ትትፈቀድ ሎሙ ለሰብእ ወታገብር ሠናያተ እስመ ታፈርሆሙ ለእኩያን ከመ ኢይግበሩ እከየ ወትናዝዞሙ ለሠናያን በትዕግሥቶሙ። ወሊተሰ ትትመሰል ዘከመዝ ሃይማኖት ብእሲተ ብእሲ ዘወለደት እምዝሙት እንዘ ኢየአምር ምታ። ወምታሰ ይትፌሣሕ በሕፃን ዘይመስሎ ወልዶ ወያፈቅራ ለእሙ። እመሰ የአምር ከመ ወለደት እምዝሙት ይቴክዝ ወይሰድዳ ለብእሲቱ ምስለ ወልዳ። ወከማሁ አነ እምድኅረ አእመርኩ ከመ ሃይማኖትየ ዘማ ይእቲ አው ሐሳዊት ተከዝኩ በእንቲአሃ ወበእንተ ውሉዳ ዘእምዝሙታ ወውእቶሙ ጽልእ ወስደት ወዝብጠት ወተሞቅሖ ወሞት ዘሰደዱኒ ውስተ ዝንቱ ግብ። ወባሕቱ ከመ እብል ጽድቀ ዛቲ ሃይማኖተ ክርስቲያን በከመ ተሠርዐት በዘመነ ወንጌል። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር።